ܐܘܝ، ܪܫܝ ܗܘܟ ܛܝܡܝ ܒܛ، ܐܘܠܐ ܠܝܘ ܟܠܗ ܗܢܓܝ ܡܘܦܬܟܪ ܫܢܬܘ ܒܥܝܢܝ ܠܐ ܟܝܟ. ܡܒܠܐ ܠܝܘ ܗܘܠ ܨܦܪܝܬܘ ܡܚܣܬܘ ܟܘ ܡܘܦܬܟܪܘܢܘ. ܘܚܢܐ ܚܘܪ ܘܚܘܪ، ܚܘܪ ܘܚܘܪ. ܠܐ ܚܪܘܠܗ ܘܠܬܠܗ ܗܫ ܡܐ ܒܪܝܬܘ. ܡܢ ܟܘܐ، ܡܢ ܠܟܘܐ، ܒܢܥܝܡܐ. ܠܐ ܚܪܘܠܗ ܘܠܐ ܡܕܐ ܓܡܚܬ ܩܪܥܐ ܘܓܕܘܡܟ. ܘܚܢܐ ܛܥܢܐ ܦܬܟܪܐ. ܘܚܢܐ ܡܘܦܬܟܪ ܒܢܘ ܕܥܪܠܢܘ. ܚܢܐ ܘܚܢܐ. ܐܘܢܘ ܟܘ ܙܝܥܘܢܘ ܡܘܒܪܢܘ ܕܝܕܝ، ܒܠܘܗܘ ܟܘ ܙܝܥܘܢܘ. ܟܘܕܥܘܢܘ ܓܟܘܝܐ ܕܩܪܥܝܢܐ ܒܠܘܬ، ܘܕܠܝܒܢ ܠܐ ܒܐܝܕܝܢܐ ܘܠܐ ܒܪܓܠܝܢܐ ܡܚܠܨܝܢܐ ܡܢܝܗ. ܐܢܘ ܫܢܝ ܟܝܟ ܥܡܝܗ ܒܡܬܐ، ܒܦܬܐ، خلاص، ܠܬܐ. ܐܠܘܗܘ ܟܘܕܥ ܠܝܟܘ ܓܕ ܡܘ ܒܠܬ. ܓܕ ܡܚܬ ܐܘ ܡܠ ܟܠܗ ܥܠܡܐ ܕܘܢܢܝ. ܐܝܕܐ ܚܢܐ ܐܘܢܘ ܡܢ ܣܝܡܘܢܘ ܡܠܝ. ܡܢ ܣܝܡܘܢܘ، ܡܢ ܣܝܡܘܢܘ. ܥܠܡܢ ܐܬܘ ܝܬܘܡܢܘ ܗܘܟܐ، ܥܠܡܢ، ܥܠܡܢ؟ ܗܡܐ أكيد ܥܠ ܐܝ ܩܘܪܡܟܝܘ ܐܬܝ ܘܝ ܐܠܘܗܘ ܠܐ ܛܘܪܐ ܠܟ ܫܡܘܢܝ ܟܐ ܢܬܢܬܘ. ܗܐ، ܐܟܝܠܐ ܩܪܥܐ ܕܝ ܡܠܟܬܘ ܐܠܝܙܒܬ ܘܗܝܐ ܠܐ ܡܝܬܘ. ܐܟܝܠܐ ܩܪܥܐ ܕܬܪܝ ܓܒܪ̈ܐ ܘܗܝܐ ܠܐ ܟܓܘܪܐ ܠܗ ܡܕܐ. ܟܘ ܚܘܙܐ ܬܢܐ ܩܐ ܐܢܘܫܐ ܦܝܣܢ ܠܐ ܟܡܝܬܝ، ܠܐ ܟܓܘܪܐ ܠܢ ܡܕܐ، ܐܠܘ ܠܐ ܟܓܘܪܐ ܠܢ ܡܕܐ، ܠܘ. ܥܠܡܢ ܟܘ ܡܓܓܠܬ، ܥܠܡܢ ܟܘ ܡܓܓܠܬ؟ ܠܝܟܘ ܠܘ، ܗܕ ܡܢ ܟܣܝܡܬ ܒܨܪܝ، ܡܢ ܟܣܝܡܬ ܒܨܪܝ. ܥܠܡܢ ܟܘ ܡܚܬܬ، ܗܐ، ܥܠܡܢ ܟܘ ܡܓܓܠܬ، ܡܝܬܐ ܠܘ ܡܝܬܐ، ܡܢܝ، ܡܢܝ؟ ܐܘܗ، ܠܐ ܢܘܫܐ، ܠܐ ܢܘܫܐ. ܡܢܝܘ، ܡܢܝܘ؟ ܐܝ ܡܠܟܬܘ ܐܠܝܙܒܬ ܟܡܘܢܘ ܚܘܬܘܟ ܐܟܝܠܐ ܩܪܥܐ ܘܗܝܐ ܠܐ ܟܓܘܪܐ ܠܗ ܡܕܐ، ܗܐ؟ ܗܝ ܡܢ ܓܪܝ ܠܗ ܡܠܟܬܘ ܐܠܝܙܒܬ، ܗܐ؟ ܡܢ ܓܪܝ ܠܗ؟ ܝܥܢܝ ܠܐ ܟܘܕܥܐ ܬܢܝ ܝܪܚܘ ܦܠܓܐ ܬܪܝ ܡܩܐ ܗܘܝ ܡܝܬܘ ܟܠܝ. ܐܝ، ܛܥܝܢܘ، ܛܥܝܢܘ، ܐܝ، ܡܝܬܘ، ܐܝ. ܡܝܬܘ، ܡܝܬܘ، ܡܝ ܬܡܐ ܘܠܘ ܓܦܠܘ. ܗܘܝܘ ܟܝܒܐ ܡܘ ܫܢ̈ܐ، ܝܥܢܝ ܘܠܐ ܡܓܕ. ܠܐ، ܠܐ، 94 ܝܐ 96 ܘܒܣ ܟܕܥܬ. ܗܠ ܡܛܝܘܐ ܠܘ ܥܘܡܪܘ ܡܩܐ ܫܦܝܪܬܘ. ܟܕܥܬ ܗܘܟܐ ܣܗܪܐ ܚܘܪܘܟ ܫܦܝܪܘܟ ܟܘ ܡܟܚܟܠܘܐ. ܥܠ ܫܘܢܟ ܡܒܪܩܝܘܐ. ܐܕܘ ܝܐ ܐܚܬܝ ܥܕ ܓܠܒܐ ܫܦܝܪܬܘ. ܡܢ ܡܠܘܟ، ܡܢ ܡܠܘܟ؟ ܗܐ، ܠܘ ܡܢܝ، ܠܘ ܡܢܝ. ܐܕܘ، ܐܕܘ، ܗܕ، ܗܕ، ܗܕ. ܩܝܕܝ ܟܣܝܡܬ ܪܘܚܟ ܕܝ ܡܠܟܬܘ ܐܠܝܙܒܬ، ܗܐ؟ ܨܒܥܬ ܩܐ ܣܦܘܬܟ، ܡܚܬܬ ܠܟ ܟܝܟܐ ܕمكياج، ܡܚܬܬ ܠܟ ܟܡܐ، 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 ܗܘܟܐ ܚܬܘܬܐ. ܫܦܝܪܬܘ ܝܐ ܓܠܒܐ، ܫܦܝܪܬܘ ܝܐ. ܠܒܝܬܘܟ ܕܐܬܐ ܠܗ ܟܢ ܠܐ ܡܚܪܦܠܘܟ، ܫܪܘܠܘ ܝܘ ܟܘ ܚܘܙܐ. ܣܝܡܘܢܘ ܪܘܚܝ ܟܕܝ ܡܠܟܬܘ ܐܠܝܙܒܬ ܫܦܝܪܬܘ ܝܘ. ܩܝܠܘ، ܩܝܠܘ ܟܕܘ ܝܘ ܫܦܝܪܬܘ. ܡܐ ܡܠܟܬܘ ܝܘ. ܬܪܘܙܐ ܥܒܕܘ ܘܥܒܕܘ ܐܘܢܘ ܕܥܒܕ ܠܝ ܡܘ ܝܘܡܐ ܕܐܬܝܘܢܘ ܠܓܒܘܟ. ܡܐ ܨܦܪܝܬܘ ܗܘܠ ܒܠܠܝܘ. ܚܨܘܕܘ، ܥܓܘܦܘ، ܕܘܪܘ، ܟܣܘܚܘ، ܐܘܪܙܐ، ܩܠܗܢܘ، ܐܥܙܐ ܘܐܥܘܢܐ. ܩܝ ܐܘܢܘ ܕܪܕܬܐ ܐܟܝܠܝ، ܐܘܢܘ ܫܘܓܠܐ ܫܓܝܠܝ. ܝܠܘ ܐܘܢܘ ܣܕܝܘܢܘ ܚܕܘܬܐ، ܟܕܝܘܢܘ ܫܦܝܪܬܘ. ܩܝܠܘ ܟܕܝܘ ܘܝܢܘ. ܡܠܟ ܡܕܐ؟ ܠܐ، ܠܐ، ܠܐ ܡܠܝ ܡܕܐ. ܗܐ؟ ܙܐ ܒܚܫܒܐ ܝܘ. ܠܐ، ܒܚܫܒܐ ܝܘ ܡܠܟ ܡܕܐ. ܠܐ، ܐܓܒܪܐ ܡܩܕ ܡܙ ܕܙܢ ܒܘ ܥܘܡܪܘ ܟܘ ܡܚܪܦܝ، ܫܪܘܠܘ ܝܘ، ܫܪܘܠܘ ܝܘ. ܕܝ، ܩܡ ܟܥܦܢܘ ܣܢܝ ܡܘܟܪ. ܥܘܕܐ ܩܠܘܫ ܠܘܟ ܘܫܪܘܠܐ ܝܠܗ ܪܒܢܘ. ܡܝܟܘ ܟܘܕܥܢܘ، ܡܝܟܘ ܟܘܕܥܢܘ، ܗܕ ܣܬܢܐ. ܟܙܟ ܡܚܬܬ ܐܘ ܦܢܛܘܪܝܕܟ ܒܢ ܕܐ ܒܝܓܡܐ ܕܝܕܝ. ܡܕܐ ܢܘܪܡܠ ܝܘ ܒܘ ܥܘܬܡܘܠܘܟ ܚܘܙܢܘ ܡܕܐ ܐܙܝܢܘ ܠܒܫ ܠܝ ܠܗ. ܩܡ، ܩܡ، ܟܥܦܢܘ، ܩܡ ܣܢܝ ܡܘܟܠܘ، ܩܡ، ܩܡ. ܐܟ، ܐܟ، ܝܐ ܪܒ، ܐܟ. ܟܘܕܥܬ ܚܢܐ، ܫܪܘܠܘ ܝܘ ܗܡܐ، ܐܘ شخص ܕܟܡܦܬܟܪ ܒܣ ܒܓܘܗ، ܡܝܚܐ ܠܐ ܟܘ ܥܒܕ، ܫܪܘܠܘ ܝܘ. ܒܠܘܗ ܠܐ ܟܛܥܢܬ ܠܘ ܕܪܕܬ ܢܘܫܐ، ܠܘ ܢܥܝܡܐ، ܠܬܘܟ ܚܫܡܐ ܒܪܝܬܘ، ܐܕ ܕܪܕܬ ܟܠܗ ܥܠ ܩܪܥܐ ܘܥܠ ܚܨܝܢܐ، ܟܘ ܚܘܙܬ ܩܪܝܦ ܚܨܝ، ܡܐ ܕܪܕܬ ܕܟܛܥܢܘܢܘ، ܗܕ ܡܝܚܘܟ ܒܣ ܒܘ ܡܘܟܠܘ ܝܘ. ܩܡ، ܩܡ، ܣܢܝ ܡܘܟܠܘ، ܕܝ، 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 ܒܣ ܚܠܐ. ܡܘܟܠܘ. ܐܟ، ܐܟ. ܗܘܟܐ، ܗܐ، ܐܟ. ܒܣ ܡܬܪ ܡܘ ܡܘܟܠܘ، ܡܘ ܝܬܘ، ܘܫܡܘܥܘ ܕܝ ܡܘܣܝܩܐ ܠܝܬ. ܟܡܝ ܡܘܣܝܩܐ ܟܡܘܪܟܘ ܐܚܝܐ، ܠܟܢ ܠܐ ܩܚܪ، ܠܐ ܕܪܕܬ. ܘܝܐܠܗ ܒܝܠܟ ܡܝܚܘ ܗܕ ܣܬܢܐ، ܦܝܫܬ ܒܣ ܕܪܕܬ ܐܘܟܐ، ܠܐ ܟܡܘܪܟܬ ܐܚܝܐ ܕܟ ܐܘܢܘ ܟܘܒܢܘ ܡܘܪܟܢܘ ܐܚܝܐ ܕܝ. ܟܘܒܢܘ ܡܘܝܬܢܘ ܚܝܦܘ، ܗܐ، ܡܫܪܠܢ، ܡܫܪܠܢ، ܐܝܘܐ، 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 ܗܕ، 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 ܝܠܐ، ܝܠܐ، ܝܠܐ. ܠܘ، ܠܘ، ܗܕ ܬܪܝܐ ܐܠܝ ܐܒܪܝ، ܠܘ. ܗܕ ܐܘ ܪܒܘ ܗܕ ܒܩܡܝܬܘ ܐܠܘܟ ܡܪܠܝ. ܐܘܥܕܘ ܟܕ ܡܫܓܘܠܘܢܘ ܥܡ ܒܒܘܟ، ܟܕ ܡܨܦܝܘܢܘ ܐܝ ܡܣܠܐ ܟܘܠܗ، ܘܒܬܪ ܟܕ ܡܫܓܘܠܝܢܐ ܥܡ ܡܚܘܢܘܢܘܟ ܘܚܘܬܘܟ ܟܠܗ. ܐܝ، ܐܝ، ܐܝ. تمام. ܝܠܐ، ܝܠܐ، ܐܠܗ ܗܘܐ ܥܡܘܟ، ܐܠܗ ܗܘܐ ܥܡܘܟ، ܐܠܗ ܗܘܐ ܥܡܘܟ. ܗܐ. ܝܠܐ! ܗܐ. ܗܘܦ، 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 ܗܘܦ. ܐܟܝܠܘܟ ܒܪܝܬܘ ܐܟܝܠܘܟ. ܠܘ ܕܪܕܬ ܘܠܘ ܓܡܐ ܘܠܘ ܡܕܐ، ܘܐܝ ܚܢܐ ܟܛܥܢܘ ܐܘ ܡܢܘܪܘ ܒܘ ܦܬܘܘ. ܘܗܝ ܕܐܡܪܠܝ ܡܠܟܬܘ ܐܠܝܙܒܬ ܫܦܝܪܬܘ ܝܘ، ܐܠܘ ܐܝ ܡܪܝܡ ܟܡܘܠܝ ܩܫܬܘܟ ܗܘܝ ܡܘܪܘ ܪܘܚܟ، ܡܚܬ ܡܣܟܬ ܥܠܦܘܬܟ، ܐܠܘܫ، ܫܩܠܟ ܡܕܘܢܐ ܫܦܝܪܐ ܟܡܘܢ ܐܘ ܒܪܬܝ ܡܣܘܠܝ، ܡܣܘܠܝ ܠܡܢ، ܠܡܢ. ܡܡܐ ܡܘܥܕܘ ܘܙܘܠܘ، ܟܠ ܝܘܡܘ ܟܕܙܝܢܘ ܫܩܠܠܝ ܒܕܠܐ ܚܕܬܘ، ܗܐ؟ ܘܟܫܩܠܠܝ ܒܪܢܝܛܐ ܣܬܝܐ ܚܢܟ، ܠܝ. ܗܘܪܐ، ܗܘܪܐ، ܩܡܝ ܦܬܝ، ܩܡܝ ܦܬܝ. ܕܐ ܡܢܚܬ ܩܘܠܐ، ܡܢܚܬ ܩܘܠܐ، ܡܓܫܠܘܟ ܠܢ ܠܘ. ܡܢ ܝܘ ܠܐ، ܡܢ ܟܒܥܬ، ܡܢ ܟܒܥܬ، ܡܚܪܘܬ ܟܠܢܐ ܩܘܡܘ ܪܠܝ، ܡܢ ܟܒܥܬ؟ ܐܝܫ، ܐܝܫ، ܡܠܟܘ ܣܘܥܬ، ܠܟ ܣܘܥܬ، ܡܦܬܟܪ ܠܝܬܘ، ܓܡܘ ܠܝܬܘ، ܠܝܬ ܡܕܐ ܕܡܦܬܟܪܬ ܬܒܫ غير ܡܬܫܡܥܬ ܡܘܙܝܟ ܘܪܩܕܬ. ܐܒܥ ܡܢ ܟܘ ܣܝܡܢܘ ܗܐ، ܟܘܒܥܢܘ ܢܣܢ ܡܦܨܚܢܘ ܒܚܝܐ ܕܝ، طبعا. ܠܐ ܟܘܙܒܢܘ ܕܝ ܦܨܝܚܘܬܘ ܕܚܝܐ ܕܝ. ܡܢ ܝܘ ܡܓܚܢ؟ ܦܝܬܝ، ܦܝܬܝ، ܐܙܢܐ ܝܘܡܢܟ، ܒܣ ܝܘ. ܥܘܕܘ ܟܝܬܠܘܟ غير ܕܪܕܬ، غير ܡܕܘܢܐ ܟܠܘܙܡ ܡܨܦܬ. ܡܢ ܕܪܕܬ ܟܬܠܝ، ܡܢ ܕܪܕܬ ܟܬܠܝ؟ ܚܢܐ. ܡܢ؟ ܥܘܕܘ ܦܬܚ ܐܕܢܘܬܘܟ ܛܘܒܘ ܘܫܡܥܠܝ، ܟܒܥܢܘ ܡܫܓܘܠܢܘ ܐܥܡܘܟ. ܡܓܚܢ، ܡܪ. ܚܘܪ. ܐܘܢܘ ܡܦܬܟܪܠܝ ܡܕܐ ܐܬܝ ܐܘ ܙܒܢܘ ܕܦܠܓܬ ܐܘܡܐ ܠܒܝܢ ܕܐܢܐ ܥܝܡܝܕܘܟ. ܡܢ ܡܪܠܟ، ܡܢ ܡܪܠܟ؟ ܡܢ ܡܪܠܝ؟ ܐܝܫ؟ ܦܠܓܢܘ ܐܘܡܐ؟ ܐܝ، ܐܝ، ܐܝ. ܝܥܢܝ ܚܕܝ ܥܕܠܘ ܫܡܥܢܘ. ܐܝܫ، ܐܝܫ. ܠܐ ܡܚܪܦܠܘܟ ܗܐ. ܠܟ ܕܝܘܢܝܬܐ ܡܕܐ ܗܬ. ܡܚܟ ܐܝܟܘ ܝܘ، ܡܙܒܢܠܟ ܡܚܟ، ܠܟ ܡܚܟ ܚܕ ܡܚܬ ܟܕܝܬܘ ܝܘ، ܡܢ؟ ܕܘܒܝܢ ܐܘܡܐ، ܠܡܢ؟ ܠܐܢܐ ܥܝܡܝܕܘܟ ܠܡܢ، ܡܠܐ ܓܝܪ̈ܢܐ ܓܕܘ ܒܬܠܝ. ܠܐ. ܗܕܘ، ܗܕܘ ܟܘ ܦܗܡܬ ܡܢ ܟܘ ܡܓܚܢܬ ܗܬ. ܟܘ ܦܗܡܬ. ܐܝ، ܐܝ. ܚܢܐ، ܚܢܐ، ܦܗܡ، ܦܗܡ ܬܪܝ ܚܒܪ̈ܐ، ܬܪܝ ܚܒܪ̈ܐ. ܘܪܟ ܟܠ ܡܐ ܟܘܐ ܐܘܡܐ ܒܐܝܕܝ، ܐܝ قوة ܛܡܘ ܝܘ. ܐܢܐ ܚܕ ܕܘܒܝܢ ܐܘܡܐ ܠܟܘܐ ܝܫܠܝ قيمة. ܐܝ قيمة ܕܝ ܒܐܘܡܐ ܠܬܟܬܠܝ ܝܘ ܡܥܒܘܕ ܡܚܟ. ܗܘܪܐ ܠܐ ܕܪܕܬ، ܕܬܚ ܠܥܠܝ ܗܘܪܐ، ܗܘܪܐ. ܒܣ، ܒܣ، ܒܣ ܡܝ ܕܝܘܢܬ، ܒܣ، ܒܣ. ܟܠܐ ܪܓܠܘ ܒܘ ܩܒܪܘ ܚܕܘ ܠܪܘܢ. ܓܘܪܝܠܘܟ ܡܕܐ ܐܘܡܐ ܠܝܕܘܟ ܟܘܠܗ. ܠܡܢ ܓܕ ܦܘܝܫ ܪܒܢܘ؟ ܐܢܐ ܥܝܡܝܕܘܟ ܓܕ ܩܛܠܝ ܚܕܘܕܐ، ܓܕ ܡܩܬܠܝ، ܓܕ ܗܘܐ ܐܠܦܘ ܩܠܬ ܥܠ ܐܘ ܡܕܢܘ. ܡܩܡ ܕܡܝܬܝܢܐ ܘܡܕܡܝܬܬ، ܟܠܘܙܡ ܦܠܓܬ ܠܗ ܡܨܦܬ ܟܠ ܡܕܐ. ܗܬ ܒܠܟܝ ܡܝܬܬ ܡܩܡ ܡܢܝ، ܠܐ ܚܪܘܠܟ، ܐܘܢ ܡܨܦܢܘ ܒܬܪ. ܠܟ ܠܘ ܗܘܬ ܗܘܟܐ، ܠܘ ܗܘܬ ܗܘܟܐ. ܗܕܘ، ܗܕܘ. ܓܕ ܡܟܝܦܬ ܕܡܝܬܘܢܘ ܠܘ؟ ܫܡܥ، ܫܡܥ، ܓܕ ܓܘܪܢܘ ܚܕ ܚܪܝܬܘ ܣܬܢܐ ܡܬܝܩܢ. ܡܘܗܢܐ ܝܠܗ؟ ܫܡܥ. ܠܒܝܬܘܟ ܕܐܬܐ ܠܗ ܡܚܪܦܠܗ، ܗܐ. ܚܢܐ، ܚܢܐ، ܥܕܘ ܡܥܠܐ ܠܗ ܚܘ ܣܢܐ ܕܝܕܝ ܗܠ ܐܠܦܘ، ܗܠ ܐܠܦܘ ܦܐܫ ܟܘ ܣܘܠܩܢܘ. ܠܘ، ܡܚܪܘܠܟ ܚܘ ܝܘܡܝܕܝ، ܡܢܩܚ ܕܘ. ܫܡܥ، ܫܡܥ. ܟܘܬܠ ܒܘܠܟ، ܟܘܬܠ ܒܘܠܟ، ܗܐ، ܡܦܬܟܪ ܛܘ، ܟܘܕܥܢܘ ܟܘ ܛܘܥܬ ܗܕܘ، ܒܣ ܡܦܬܟܪ ܢܩܚ ܚܪܝܬܘ. ܟܘܬܠ ܒܘܠܟ ܐܘ ܥܒܘܕ ܡܢ ܣܡܐ ܐܝܒܗ ܐܢܐ ܥܝܡܝܕܐ، ܗܠ ܗܝ ܠܐ ܦܠܓ ܠܗ ܐܘܡܐ ܠܒܒܐ ܘܩܪܒܢ ܘܚܝܪܢ ܘܟܠܗ ܟܘ ܚܝܪܝ ܗܘܐ ܐܥܠܗ ܘܟܠ ܝܘܡܘ ܓܒ ܚܟܘ ܚܠܘ ܦܨܝܚܘ ܝܘܐ. ܗܠ ܦܠܓ ܠܗ ܐܘܡܐ ܠܝܕܗ، ܟܠ ܡܚܠܩܐ ܠܗ. ܠܟ ܡܝܬ ܒܘ ܒܝܬܘ ܦܐܫ ܬܠܘܬܘ ܝܘܡܐ ܢܘܫܐ ܠܝܬ ܠܗ ܗܫܡܢ̈ܐ. ܠܘ ܐܢܐ ܥܝܡ ܒܠܩܐ ܐܝܒܗ، ܠܘ ܐܢܐ ܒܢܘܬܐ ܕܗ، ܠܘ ܬܢܘ ܫܚܪܐ ܐܥܠܗ. ܠܟ ܡܢ ܟܝܒܟ، ܐܘܡܐ ܠܒܝܕܝ، ܐܘܡܐ ܠܟܘܢܘ. ܟܙܐ ܐܘܡܐ ܠܡܝܕܝ ܟܘܢ ܐܘ ܓܪܥܘ. ܦܗܡ؟ ܥܘܕܘ ܟܘ ܦܗܡܘܢܘ ܡܢ ܟܡܬ ܚܢܐ، ܐܠܘ ܟܘܕܥܘܢܘ ܡܢ ܟܡܬ، ܘܚܒܪܘܟ ܝܘ ܘܝ ܪܒܢܘ ܐܠܘܗܘ ܡܚܣܐ ܠܗ. ܐܠܘܗܘ ܡܚܣܐ ܠܗ ܘܦܩܝܪܘ. ܐܠܘ ܐܘ ܕܪܒܢܘ ܩܡ ܟܘܠܝܢܐ ܝܘ ܚܢܐ. ܟܠܘ ܐܝܢܐ ܩܐ ܕܙܢܝ ܒܪܝܬܝܘ، ܙܢܘ ܒܠܒܘ ܨܦܝܘ، ܓܕ ܡܛܠܒ ܚܫܘܒܘ ܡܢܘܟ ܪܒܢܘ، ܐܝܢܐ ܩܐ ܗܪ ܟܕ ܡܩܬܠܝ ܥܠ ܐܘܡܐ، ܗܬ ܐܝ ܕܪܒܘ ܓܕ ܡܚܬܡܘ ܪܚܐ. ܠܟ ܬܪܝ ܡܘ ܡܕܢܘ، ܬܪܝ ܡܘ ܡܕܢܘ، ܐܠܘ ܛܘܪܐ ܠܟ ܐܘܢܘ ܟܘܡܢܘ ܠܟ. ܛܡܘ ܠܘ ܘܝܢܘ ܪܚܐ ܬܘܬܪ ܡܐ ܗܓܡ ܕܡܚܝܠܝ ܒܘ ܕܪܒܘ ܒܓܥܕܐ ܪܘܚܝ، ܠܟ ܡܦܬܟܪ ܛܘܘ، ܡܦܬܟܪ. ܛܥܬ، ܡܢܝܘ، ܡܢܝܘ ܕܚܙܐ ܠܝ ܝܘܡܐ، ܐܝ ܬܪܙܘ، ܟܘܬܝܘ ܠܒܘܠܟ ܐܝ ܬܪܙܘ. ܐܝ، ܐܝ، ܠܘ، ܐܕܝܘܡܐ، ܐܕܝܘܡܐ ܚܙܝܘ ܠܝ ܗܐ ܣܚܪܝܬܘ ܚܙܝܘ ܠܝ. ܡܢ ܣܡܐ ܒܐ؟ ܐܙܝܢܘ ܟܠܐ ܪܒܢܐ ܠܪܘܐ ܠܝܬܘܬܘ، ܡܪܠܝ ܠܗ ܟܟܐ، ܡܠܘܩ ܒܘ ܩܘܪܢܘ ܡܢ ܟܣܝܡܬ ܒܝ ܣܦܪܝܬܬܐ ܗܪܟܐ. ܐܡܪܠܗ ܠܝ ܡܐ ܟܟܐ ܡܢ ܣܝܡܘܢܘ ܚܢܐ. ܐܙܝܢܘ ܕܡܚܬܘܢܐ ܓܘܠܝܕܝ ܒܝ ܡܟܝܢܐ ܐܬܝܘ ܐܝ ܟܠܝܕܝ ܡܝܕܝ ܠܗ ܘܡܚܠܩܝ ܠܗ. ܘܡܪܠܗ ܠܝ ܙܚܡ ܩܫܛ ܡܚܝܠܐ ܬܫܬܥܢܝܐ ܕܐܢܐ ܥܝܡ̈ܐ ܐܝܒܝ. ܟܡܘ ܠܟܛܪܝܘ ܠܘ ܝܬܒܘܢܘ ܐܥܡܝ̈ܐ ܥܠ ܛܒܠܝܬܘ ܕܐܟܠܘܢܘ. ܠܘ ܐܓܘܠܝܕܝ ܡܫܝܓܘܢܘ ܐܥܡܝ̈ܐ. ܟܡܘ ܟܡܘܦܩܘ ܠܝ ܡܝ ܠܘܓܘܠ ܡܝ ܣܦܪܝܬܘ ܗܘܠ ܒܠܠܝܘ ܘܠܟܛܪܝܘ ܕܙܝܢܘ ܠܘ ܒܝܬܘ. ܟܘ ܦܝܫܘ ܟܘܪܟܘ ܟܙܘ ܟܘܬܝܘ ܓܝܬܒܘ ܬܡܘ، ܟܡܘ ܗܟܢ ܚܙܐ ܠܝ ܢܘܫܐ ܓܝܬܒܘܢܘ ܐܥܡܝ̈ܐ ܡܫܓܘܠܘܢܘ. ܗܘ ܝܘܡܐ ܟܠܗ ܗܘܟܐ ܒܠܘ ܝܩܕ ܠܐ ܒܝܥܠܐ. ܟܚܘܙܐ، ܟܚܘܙܐ، ܬܪܘ ܓܒܪ̈ܐ ܕܐ ܐܘ ܡܚܣܝܐ ܐܘ ܣܥܝ ܛܘܪܐ ܠܗ ܡܕܐ ܢܥܝܡܐ ܠܝܬ ܐܪܙܐ، ܠܟ ܡܝ ܒܗܕܠܐ ܗܘܐ ܗܘܟܐ. ܡܥܒܕ ܡܚܚ، ܡܥܒܕ، ܩܡ ܦܬܝ، ܩܡ. ܠܝܟܘ، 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 ܠܝܟܘ. ܟܣܝܪܘ ܠܝ ܩܗܘܐ، ܥܓܙ ܡܢܟ. ܠܐ، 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 ܠܐ ܡܗܙܡܬ ܗܘܟܐ، ܠܐ ܥܕܘܟ، ܠܐ ܡܗܙܡܬ ܡܘ ܡܕܢܘ، ܠܝܟܘ ܕܡܗܙܡܬ ܓܕܘܬܐ ܒܬܪܘܟ. ܗܢܐ ܒܬܪܘܟ ܝܐ، ܩܘܡܘܟ ܝܐ، ܡܓܒܘܪ ܣܝܡܬ ܐܘ ܡܕܢܘ، ܚܢܐ. ܡܢ ܝܐ ܒܬܪܝ، ܡܢ ܝܐ ܩܥܒܘܕܝ؟ ܪܒܢܐ، ܐܠܗܐ ܚܘܪ. ܗܐ ܐܘܐ ܒܪܝܕܘܟ ܐܘ ܢܥܝܡܐ، ܐܘ ܓܘܪܓ. ܐܝ. ܐܠܐ ܠܐ ܦܬܚܬ ܦܡܝ ܟܝܬܘ ܡܕܢܐ ܗܬ ܠܟܘܕܥܬܐ ܪܒܢܐ. ܓܕ ܡܡܛܐ ܘܪܩܐ ܡܚܬ ܠܗ ܩܘܡܘܟ ܒܒܐ ܡܕܥܝܐ ܗܬܐ ܕܘ ܬܟܬܘܪܝܐ. ܐܘ ܕܡܕܐ ܝܐ ܓܡܕܬ ܠܗ ܘܓܕ ܙܐ ܐܘ ܡܠ ܟܠܗ ܡܐܝܕܘܟ. ܠܐ ܟܦܝܫ ܠܘܟ ܘܠܐ ܚܦܬܐ ܕܥܦܪܐ ܗܐ، ܘܓܕ ܙܐ ܓܕ ܡܙܒܢ ܠܗ ܒܦܬܢ̈ܐ ܒܡܬܢ̈ܐ ܟܝܟ ܒܕܟܘܬܐ ܪܒܢܐ. ܠܐ ܟܦܝܫ ܠܘܟ ܬܡ ܡܕܐ، ܐܢ ܢܥܝܡܐ ܐܝܕܘܟ ܠܐ ܟܦܝܫ ܬܡ ܡܕܐ. ܠܐ ܙܝܥܬ. ܚܢܐ. ܦܠܓܐ ܕܠܐ ܦܪܫܢܐ ܐܒܪܐ ܘܒܪܬܐ ܩܣܡ ܟܠ ܚܕ ܐܘ ܣܗܡܐ ܐܝܕܗ ܡܚܝܬܐ ܥܠ ܫܡܝܐ. ܘܐܘ ܚܕ ܓܕ ܕܘܐ ܠܢ ܡܪܐ، ܓܕ ܚܝܠ ܠܢ ܐܘ ܣܗܡܐ ܐܝܕܢ ܬܪܘܐ ܐܠܗ. ܗܘܟܐ ܣܡ. ܗܘܟܐ ܟܡܠ. ܐܝ، ܐܝ، ܐܝ. ܬܡܡ. ܐܝ، ܒܝ ܩܗܘܐ ܕܙܝܢܐ ܦܠܓܢ ܐܘ ܡܠ ܐܝܕܝ، ܩܡܫܝ. ܐܝܫ، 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 ܬܘܟܠܪܟܐ ܚܢܐ. ܐܝܫ، ܪܘܚ، ܪܘܚ، ܪܘܚ. ܘܠܒܝܬܘܟ ܬܐܬܐ ܠܗ ܗܐ ܗܢܝܢܐ. ܗܡܐ ܡܘ ܡܕܢܘ ܠܘܟ ܚܘܠܨܬ ܠܝܟܘ ܕܙܘܟ، ܐܝܡܐ ܕܗܘܐ ܩܘܡܘܟ ܝܐ ܡܓܒܘܪ ܓܕ، ܗܐ، ܕܥܪܬ ܠܐ؟ ܕܥܪܬ. ܚܬܐ ܕܥܪܢܐ. ܐܝ، ܐܝ، ܛܘܣ ܡܠܘܟ ܕܥܪܬ. ܐܝܬܘ ܡܫܓܠܝܢ ܐܟܬܝ ܥܕܐ. ܠܝ ܟܝܟܐ. ܐܒܢܐ ܕܢܐ، ܐܕܢܘܬܝ ܡܥܕܠܐ ܫܡܝܥܝ ܘܠܐ ܠܐ ܟܝܘ ܡܥܕܠܐ ܡܕܐ ܕܫܡܝܥܝ؟ ܗܬ ܡܪܠܟ ܐܒܢ̈ܐ ܘܐܒܢܘܬ̈ܐ. ܗܐ، ܘܡܕܐ ܐܝܢܐ ܩܕ ܙܐ ܠܚܫܒܐ ܐܝܕܘܟ ܟܐ ܫܡܥܬ ܠܗ ܘܟܐ ܦܗܡܬ ܠܗ. ܐܝܢܐ ܩܕ ܠܟ ܙܐ ܠܚܫܒܐ ܐܝܕܘܟ ܠܐ ܟܫܡܥܬ ܘܠܐ ܟܦܗܡܬ ܠܗ. ܐܝ، ܐܝ، ܐܝ. ܐܒܢ̈ܐ ܘܐܒܢܘܬ̈ܐ ܡܪܠܝ. ܡܐ ܠܐ ܟܬܠܘܟ ܐܒܢ̈ܐ ܘܐܒܢܘܬ̈ܐ، ܠܐ؟ ܝܥܢܝ ܡܥܕܠܐ ܫܡܥܢܐ. ܐܝ، ܐܝ، ܡܥܕܠܐ ܫܡܝܥܬ. ܘܐܒܢܘܬ̈ܐ. ܗܐ. ܐܕܐ ܟܒܥܬ ܡܕܝܘܢܬ ܠܝ، ܟܒܥܬ ܩܛܠܬ ܠܝ، ܟܒܥܬ ܡܡܝܬܬ ܠܝ، ܟܒܥܬ ܩܒܪܬ ܠܝ ܫܘܠܐ ܒܚܝܢܐ، ܟܒܥܬ ܡܟܠܬ ܠܒܝ، ܡܕܝܘܢܟ ܠܝ، ܡܕܝܘܢܟ ܠܝ، ܕܪܕܬܐ. ܦܪܘܒܠܡܐ ܠܐ ܬܘܐ ܠܝ، ܐܕܐ ܗܘܝ ܠܝ ܦܪܘܒܠܡܐ، ܐܕܐ ܗܘܝ ܠܝ ܕܪܕܬܐ. ܐܝ، ܪܒܢܐ ܚܢܐ، ܒܣ ܝܐ، ܒܣ ܡܝ ܕܝܘܢܬ ܟܠܝ، ܠܐ ܡܝ ܕܝܘܢܬ ܗܘܟܐ ܓܕ ܟܠܐ ܠܒܘܟ، ܗܫ ܠܐ ܦܠܓ ܠܘܟ ܐܘ ܡܠ. ܬܪܘܡܘܝܬ ܢܘܡܬ ܢܚܢܘ، ܬܪܘܡܘܝܬ ܢܘܡܬ ܢܚܢܘ. ܐܕܐ ܡܝܡܐ، ܡܝܡܐ، ܡܝܡܐ ܘܟܕܝܐ ܘܐܙܘܠܐ ܟܐ ܒܝܢܐ ܡܕܐ ܡܠ ܠܐܒܢܘܬ̈ܐ. ܡܪܠܝ ܗܐ، ܡܝܡܐ ܟܐ ܒܝܢܐ ܡܠ ܠܐܒܢܘܬ̈ܐ. ܐܒܢܘܬ̈ܐ ܠܐ ܩܝܬܐ ܬܡ ܡܕܐ. ܒܣ ܐܒܢ̈ܐ، ܗܬ، ܗܬ، ܡܬܢܐ، ܡܬܢܐ ܠܟ، ܗܬܝ، ܗܬܝ، ܗܬܝ. ܣܒܒ ܒܒܐ ܟܘܐ ܠܟ ܡܕܐ. ܗܐ؟ ܐܬ ܓܢ ܟܘܐ ܠܟ ܡܕܐ. ܗܐ؟ ܬܡ ܡܕܐ. ܡܝ ܟܐ ܡܫܓܠܬ ܠܗ؟ ܐܝ، ܩܡ 50 60 ܫܢ̈ܐ ܟܐ ܡܫܓܠܬ. ܡܒܕܠ ܐܘ ܙܒܢܐ، ܡܒܕܠ. ܠܐ ܡܒܕܠ، ܬܡ ܡܕܐ. ܠܐ، ܡܒܕܠ. ܗܢܝ عادات وتقاليدنا. ܟܕܘܬܢܐ ܐܘܢܐ ܘܚܢܐ. ܛܘܪܢܐ عادات وتقاليد ܕܒܒܢܐ ܕܓܕܝܕܝ. ܠܐ، ܠܐ، ܠܐ ܟܘܐ. ܠܬܢܐ ܠܐ عادات ܘܠܐ تقاليد ܘܡܕܐ ܗܬܘ ܟܒܥܝܬܘ ܟܐ ܣܝܡܝܬܘ ܝܐ. ܓܕܘܒܬ. ܐܠܐ ܠܘܠܝ. ܒܠܘܗܐ ܓܕܘܒܬ ܘܣܗܡܬܐ. ܡܬܝܩܢ ܠܘܠܝ. ܗܡܐ ܡܬܝܩܢ ܓܕܘܒܬ. ܐܘܢܐ ܠܟ ܡܩܒܠܘܢܐ. ܪܓܠܝ ܒܝܪܥܘܟ ܡܚܝܠܐ. ܘܣܗܡܐ ܕܢܐ ܒܢܘܬܐ ܐܝܕܝ ܓܕܘܒܬ ܠܗ. ܗܡܐ ܠܘܠܝ. ܠܐ ܒܢܘܬܐ ܠܝܬܘ ܬܡ ܡܕܐ. ܠܝܬܘ ܬܡ ܡܕܐ ܠܐ. ܗܐ، ܐܝܢܐ ܩܕ ܟܐ ܝܗܒܠܘܟ، ܐܝܢܐ ܩܕ ܗܘܐ ܡܕܐ. ܠܐ ܗܬ ܒܣ، ܐܣܘܐ ܟܠܗ. ܒܪܘܝܐ ܬܠܦܘܢ ܠܐܢܐ ܒܢܘܬܐ. ܐܢܐ ܒܢܘܬܐ ܓܕܘܒܢ ܡܪܐ. ܠܝ ܝܡܐ ܠܘ ܒܒܐ، ܐܠܐ ܡܕ ܡܛܐ ܐܘ ܙܒܢܐ ܕܘ ܦܠܓܐ، ܐܒܢܘܬܐ ܚܫܒܐ ܠܝܬ. ܗܢܝ ܠܬܢܐ ܐܒܢܘܬܐ ܘܠܟ ܠܙܡ ܡܝ ܬܗܘܐ ܠܢ ܡܕܐ ܘܠܟ ܡܝ ܬܗܘܐ ܠܢ ܡܕܐ. ܠܐ؟ ܐܘܢܐ ܠܘܠܝ ܬܡ ܡܕܐ، ܘܠܘܠܝ ܬܡ ܡܕܐ، ܘܠܘܠܝ ܬܡ ܡܕܐ. ܕܙܢܐ ܠܗ ܩܗܘܐ. ܙܚ، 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 ܙܚ. ܙܚ، ܙܚ ܡܗܙܡ. ܠܟܘܒܬ ܟܚܘܙܝܢܐ ܓܕܘܒܬ ܠܟܘܒܬ. ܟܡܐ ܓܕ ܡܚܘܝܐ ܠܘܟ ܝܐ. ܒܪܝܬܐ ܠܝ ܡܠܟܬܐ ܐܠܝܙܒܬ ܠܐ ܦܝܫܐ. ܐܠܘܟ ܓܕ ܦܝܫܐ، ܡܩܡ ܕܡܝܬܬ ܓܕ ܦܠܓܬ ܠܗ ܘܠܟܠܗ. ܓܘܪܓ. ܘܝ، ܫܠܡܐ ܦܪܝܐܠ. ܐܘ، ܐܚܘܢܐ ܪܚܝܡܐ. ܬܪܘܚܬܐ ܪܕܬ ܐܝܕܐ. ܗܬܐ ܒܡܡܐ ܟܐ ܟܪܟܢ ܥܠܘܟ، ܠܘܟ ܚܙܝܐ ܠܘܟ، ܒܠܠܝܐ ܚܙܐ ܠܝ ܠܘܟ. ܒܫܝܢܐ ܚܬܝ، ܒܫܝܢܐ. ܐܝ ܕܪܒܐ ܗܬ، ܐܝ ܕܪܒܐ ܗܬ، ܗܝܟܐ ܗܬ، ܩܝܠܟ ܡܚܘܬ؟ ܢܫܐ ܠܘܟ ܚܘܙܐ ܠܘܟ. ܠܡܫܝܠܬ، ܠܡܫܝܠܬ. ܡܬܝܩܢ ܠܟ ܚܘܠܐ، ܩܪܥܝ ܠܟ ܚܘܠܐ، ܡܐ ܫܘܓܠܢܐ ܕܟܬܠܝ، تجارة ܗܪܟܝ، تجارة ܗܪܟܝ. ܡܬܝܩܢܐ ܬܕܝܘܡܐ ܠܐ ܩܕܪܢܐ ܚܝܟܢܐ ܩܪܥܝ ܡܘ ܫܘܓܠܐ. ܝܐ ܫܪܘܢܐ ܟܡܘܢܐ ܙܒܛܝܢܐ ܢܫܐ ܠܫܢ ܢܘܚܝܐ ܟܘܕ ܩܪܥܘܟ. ܗܡܐ غلبة. ܗܡܐ assistant ܡܕܐ ܕܡܥܘܢܝ ܠܘܟ. ܩܣܟܐ مشغول ܗܬ ܟܬܠܘܟ تجارات ܡܐ تجارات. ܬܘܕܝ، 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 غلبة، ܬܘܕܝ، ܬܘܕܝ. ܐܘܢܐ ܫܡܝܥܘܢܐ ܒܬܓܪܐ ܐܝܕܘܟ، ܡܝ ܡܪܠܐ، ܡܪܠܐ. ܕܝ ܥܕܐ. ܝܐ، ܒܬܝܩܢܐ ܩܘܬܐ ܐܝ تجارة، ܗܝ ܐܕܘ ܚܪ ܐܝ تجارة ܢܩܐ ܚܪ ܟܘ ܩܘܡܢ، ܢܩܐ ܟܘ ܚܘܨܢ، ܒܣ الحمد لله ܡܫܟܢ ܐܠܗܐ ܟܘ ܢܩܐ ܟܘ ܩܘܡܢ. ܕܘ ܡܠܝ ܝܘ ܓܘܪܓܝܣ ܡܢ ܓܘܪܓܝܣ ܛܘܒܐ ܝܘ ܟܘܒܐ ܠܘܟ ܫܠܘܡܐ، ܕܘܫܪܐ ܠܘ ܡܠܬ ܪܘܕܘܬܐ ܣܡܝܢܐ تجارة ܥܡ ܚܕܘܕܐ. ܗܩܣܟܝ ܟܘ ܩܘܡܪ، ܗܩܣܟܝ ܛܘܒܐ ܝܘ ܒتجارة. ܐܝܟܘ ܝܘ ܥܕܘ؟ ܐܝܟܘ ܝܘ؟ ܒܘ ܒܝܬܘ ܐܝܟܘ ܝܘ؟ ܝܥܢܝ ܥܕܬ ܟܘ ܡܬܝܩܢܐ ܕܘ ܓܘܪܓܝܣ ܟܕ ܣܘܝ ܡܘܚܐ ܡܝܕܘܢܐ. ܗܐ؟ ܐܝ تمام، تمام، ܛܪܝ. ܡܠܝ ܢܥܝܡܐ ܛܘܒܐ ܝܢܐ، ܟܠ ܡܕܐ ܛܘܒܐ؟ ܛܘܒܐ ܝܢܐ، ܐܚܢܐ ܟܠܢܐ ܛܘܒܐ ܝܢܐ. ܐܘܢܘ ܟܕ ܡܫܝܠܐ ܠܘܟ ܡܕܐ. ܡܪ. ܫܡܝܥܘܢܐ ܥܠ ܐܝ ܡܣܠܬܐ ܕܘܦܠܘܓ ܘܕܘ ܡܠ ܗܘܚܐ. ܐܝܡܝ ܡܪܠܗ ܗܬ ܠܐ ܬܝܘ ܒܠܒܘܟ، ܠܘ ܕܡܦܠܘܟ ܐܘ ܡܠ ܘܠܘ ܐܢܐ ܚܘܬܝܕܘܟ ܩܘܝܬܐ ܡܕܐ. ܗܝܘ؟ ܥܕܘ، ܕܘܡܢܘ ܠܟ ܡܕܐ، ܚܪ ܡܕܐ. ܥܕܘ ܗܬ ܫܘܘܠܘ. ܡܢ ܟܕ ܣܝܡܬ ܒܘ ܡܠ، ܟܠܐ ܐܘ ܓܘܪܝܕܟ ܟܬܠܗ ܛܘܦܘܢܐ ܕܡܠ، ما شاء الله ܚܘܠ ܕܝܕܗ. ܐܪܥܘܬܐ ܘܡܠ ܠܟ ܛܘܝܢ. ܐܝ ܡܢ ܟܕ ܣܝܡܬ ܒܘ ܡܠ ܝܐ ܚܘܬܘ، ܩܝܠܟ ܟܘ ܒܕܠܝ ܐܘܢܘ ܐܘ ܣܗܡܝܕܟ، ܐܘܢܘ ܚܪ. ܐܘ ܢܥܝܡܐ ܕܟܠܢܐ، ܐܘܢܘ ܟܪܘܚܡܢܘ ܠܟ ܙܬܪܡܐ ܟܠܗ. ܗܬ ܣܢܝ، ܡܬܝܩܢ ܒܣ ܡܥܕܠ ܐܘ وضعܝܕܝ ܘܗܘܝܢܘ ܥܬܝܪܐ، ܕܘܒܝܢܘ ܠܟ ܐܘ ܡܠܢܘ ܕܫܢܘ ܐܠܟ ܕܘܒܝܢܘ. ܡܢ ܟܡܐ، ܗܐ. ܬܘܕܝ غلبة، ܐܚܘܢܝ ܐܘ ܪܚܝܡܘ، ܐܘ ܚܠܝܘ ܕܟܠܗ، ܐܘ ܢܥܝܡܘܟ، ܕܝ ܫܟܪ ܗܬ ܟܘ. ܬܘܕܝ ܩܘܪܒܢ، ܬܘܕܝ ܟܘ ܕܥܢܘ ܟܘ ܪܚܡܬ ܠܝ، ܟܘ ܕܥܢܘ غلبة ܟܪܚܡܢܘ ܠܟ. ܒܣ ܐܝ ܢܩܠܐ ܕܠܘܙܡ ܠܘܟ ܙܘܙ̈ܐ ܐܘܢܘ ܟܝ ܒܝ ܕܘܒܐ ܠܘܟ. ܐܡܐ ܠܘ ܒܘܫ ܟܠ ܕܟ ܡܦܬܟܪܬ. ܘܐܘ ܡܠ ܒܬܪ ܗܢܘ ܡܕܐ ܚܪܢܘ ܠܐ ܬܝܘ ܒܘܫ كل ܕܟ ܡܦܬܟܪܬ، ܓܙܘܟ ܡܝܕܬ ܠܗ ܘܡܙܒܢܬ ܠܗ. ܐܘ ܡܠ ܕܡܝܡܬ ܠܟ ܡܝܙܒܢ، ܗܢܘ ܥܦܪܘ ܠܐ ܝܒܘܟ ܡܙܒܢܬ ܠܗ، ܡܦܬܟܪܬ ܣܝܡܬ تجارة ܐܝܒܗ. ܐܝ تمام، تمام، ܠܐܝܟܘ ܐܙܠܬܘ ܗܬ؟ ܟܕ ܙܝܢܘ ܡܝܕܘܢܘ ܐܝܡܝ ܓܙܢܙ ܒܚܘܠܬܝ ܗܬ ܠܐܝܟܘ؟ ܐܘܢܘ على أساس ܕܙܝܢܘ ܣܘ ܚܘܪܝܕܝ ܗܪܟܝ ܟܘ ܥܘܝܫ. تمام. ܡܢܝ ܝܘ ܚܘܪܝܕܘܟ؟ ܠܟ ܕܥܬ ܠܗ، ܠܟ ܕܥܬ ܠܗ، ܝܠܐ ܕܝ ܗܘ ܫܠܘܡܐ ܠܘ ܓܘܪܓܝܣ، ܢܫܩܢ ܢܥܝܡܐ ܡܕܪܒܝ، ܗܘ ܫܠܘܡܐ ܠܝ ܡܡܐ. ܫܝܢܘ. ܘܠܘ ܒܒܐ ܣܬܢܐ، ܦܘܫ ܒܫܠܘܡܐ. تمام، ܐܠܗܐ ܥܡܘܟ. ܠܟ ܐܝ، ܡܘ ܩܕ ܚܘܙܓܘ، ܐܝ، ܗܬ ܣܢܐ ܠܐ ܝܒܟ ܪܦܩܬ ܡܘ ܒܝܬ ܚܘܦܐ، ܗܢܝ 2 ساعات ܟܠܘ ܗܕܡ، ܦܩ، ܦܩ، ܦܩ. ܐܝ. ܡܘ ܩܕ ܚܘܙܓܘ، ܡܘ ܩܕ، ܡܢ ܥܒܪ، ܥܒܪ ܗܢܝ ܫܬܐ ܟܘ ܕܩܕ ܚܘܙܓܘ. ܡܘ ܩܕ ܠܟ ܠܗ ܕܘܩܝܕܘ ܠܟ ܕܥܬ. ܡܐܝܟܘ ܡܘ ܩܕ ܠܝ ܚܘܙܓܘ، ܡܐ ܗܢܝ ܡܝܡܐ ܟܘ ܢܛܪܘܢܘ، ܠܘܟ ܦܬܚܝܬܘ ܬܪܥܘ ܠܘ ܡܕܐ ܫܠܘܡܘ. ܫܝܢܘ ܒܫܠܘܡܘ. ܐܝ ܕܪܒܘ ܗܬ؟ ܛܘܒܐ ܝܘܢ ܬܘܕܝ، ܗܬ ܐܝ ܕܪܒܘ ܗܬ؟ ܛܘܒܐ ܝܘܢ ܬܘܕܝ، ܐܘ ܟܡܬ ܡܕܐ ܦܘܕܘ ܡܫܝܐ ܠܝ. ܐܝܡܝ ܐܝܟܘ ܝܘ؟ ܐܝܡܟ، ܗܢܝ 2 ساعات ܟܠܐ ܒܘ ܒܝܬ ܚܘܦܐ، ܡܐ ܟܡܬ ܟܠܘ ܝܘ، ܡܢ ܝܘ، ܠܐܝܟܘ ܐܙܘܠܐ ܗܬܘ، ܡܫܬܘܬܘ ܐܙܘܠܐ ܗܬܘ، مكياج ܟܕ ܣܝܡܘ ܠܦܘܬܐ، ܡܢ ܟܕ ܣܝܡܘ، ܗܐ؟ ܛܘܒܐ ܣܝܡܘ، ܛܪܘܝܘ ܡܘܪܘ ܪܘܚܐ، ܚܠܘ ܟܘܕܥ ܡܢ ܟܘܐ ܒܙܒܢܢܝ. ܠܐܝܟܘ ܐܙܘܠܐ ܗܬܘ، ܗܐ؟ ܕܘ ܡܒܠܠܐ ܣܚܠܬܝ. ܗܐ، ܟܡܒܠܬ ܠܗ ܣܚܠܬܐ. ܐܝ. ܠܟ ܛܪܘܬܘ ܢܘܫܐ مشرف ܚܘܝܢܐ ܩܝܘ. ܒܪ، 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 ܒܪ على ܢܘܫܐ. ܠܐ، ܠܐ، ܩܝܟ ܡܫܓܘܠܝܢܐ على ܢܘܫܐ، ܓܕ ܝܬܒܝܢܐ ܫܘܬܝܢܐ ܠܢ ܡܕܐ، ܗܢܝ ܡܝܡܐ ܠܘ ܚܙܐ ܠܗ ܚܘܠܬܝ ܛܪܘ ܚܘܙܢ ܚܕܘܕܐ. ܠܐ، ܠܐ، ܚܒܪܐ ܐܚܝܘ، ܛܪܘ ܚܙܐ. ܐܡܘܢܘ ܓܕ ܡܫܝܠܐ ܠܘܟ ܡܕܐ، ܒܐ. ܟܘ ܫܡܥܬ ܠܝ؟ ܐܝ، ܡܪ. ܐܝܡܝ ܡܪܠܗ ܠܝ ܗܢܝ ܫܒܬܘ ܥܨܪܐ ܝܘܡܐ ܡܕܐ، ܦܬܚ ܚܘܙܒܘܬܘ ܕܘ ܦܠܘܓܘ ܕܘ ܡܠ ܘܕܘ ܡܠܟ ܘܠܘܟ ܕܘܢܘ ܡܢ. ܐܝܡܝ ܡܪܠܗ ܗܬ ܠܟ ܒܥܐ ܕܘܒܬ ܣܗܡܘ ܐܠܝ ܘܠܚܘܬܝ ܩܝܘ ܘܣܒܒ ܡܢ ܝܘ ܟܝ ܒܝ ܕܕܥܘܢܘ. ܩܝ ܟܢܘܩܣܟܘ ܙܘܙ̈ܐ ܗܬ ܘܚܘܬܟ، ܗܐ؟ ܟܢܘܩܣܟܘ ܡܠ، ܟܠܐ ܐܘ ܡܠ ܕܓܘܪܬܟܘ ܒܣ ܝܘ. ܝܠܐ، ܟܠܐ ܟܢܘܩܣ ܠܟ ܗܬ ܣܢܐ ܡܠ، ܟܠܐ ܐܘ ܓܘܪܬܟ ܟܬܠܗ ܒܘܬܐ، ܟܬܠܗ ܐܪܥܘܬܐ، ܟܬܠܗ ܟܠ ܡܕܐ، ܛܘܦܘܢܐ ܕܡܠ ܩܝܬܠܗ. ܝܠܐ، ܡܢ ܟܕ ܣܝܡܘܬܘ ܐܝܒܗ؟ ܓܒܝܢܐ ܥܕܐ، ܒܣ ܠܒܢܐ ܝܘ، ܠܐ ܬܝܘ ܠܒܢܘܬܐ ܣܬܢܐ. ܐܝ، ܟܬܠܗ ܐܘ ܓܘܪܝܕܝ، ܡܫܟܪܝܢܐ ܐܠܗܘ ܟܬܠܢ ܒܘ ܙܘܝܘܕܘ ܠܘ ܒܘ ܢܩܘܨܘ. ܐܝ، ܒܣ ܐܘ ܡܕܐ ܕܦܘܝܫ ܠܝ ܡܢܘܟ ܘܡܐ ܐܝܡܝ، ܗܢܘ ܡܕܐ ܚܪܢܐ ܝܘ ܠܐ ܬܝܘ ܡܠ ܕܗܘܝܘܢܘ ܥܬܝܪܬܘ ܐܝܒܗ. ܗܢܘ ܡܕܐ تذكار ܝܘ ܕܫܢܘ ܝܘ ܡܢܝܟܘ ܟܘ ܦܘܝܫ ܐܠܝ ܘܠܚܘܬܝ. ܐܚܢܐ ܣܬܐ ܡܢܝܟܘ ܝܢܐ، ܠܐ ܬܢܐ ܡܢ ܢܘܫܐ ܢܘܟܪܝܐ. ܠܐ ܟܘܡܢܘ ܠܘ، ܒܣ ܐܚܢܐ ܐܗܐ عادات والتقاليد ܗܘܟܐ ܝܢܐ. ܠܐ ܒܝ ܛܘܪܢܘ ܠܢ، ܓܠܘܙܡ ܦܗܡܘܬܘ ܡܕܢܘ. ܐܘ ܡܠ ܒܣ ܠܒܢܐ ܝܘ. ܐܢܐ ܒܢܘܬܐ ܠܐ ܩܘܝܬܐ ܡܠ. ܐܦܗܡܘ ܡܕܢܘ، ܝܐ ܒܪܬܝ، ܛܥܝܡܘ ܡܕܢܘ. ܝܠܐ ܛܥܝܐ، خلص ܕܝ. ܡܠ ܠܝܬܘ ܐܠܟܘ، ܝܠܐ. ܠܝܬܘ، ܠܝܬܘ، ܡܢ ܣܝܡܝܢܐ. ܬܪܘܝ ܚܕ ܟܡܝܬܘ. ܘܐܢܐ ܩܘܢܣܢ ܕܘ ܒܥܕ ܡܒܕܠ ܡܕܐ، ܓܕ ܡܒܕܠ ܠܗ ܟܠܘܢܘ ܣܐ ܟܬܠܝ ܢܥܝܡܐ، ܒܪܬܘ ܐܒܪܘ ܒܣ ܦܪܫܘܢܘ ܒܝܢܘܬܝܗܝ ܠܝܬܘ. ܝܘܡܐ ܕܦܠܓܝܢܐ ܐܘ ܡܠ ܠܐ ܬܪܝ ܓܕ ܡܦܠܚ. ܠܘ ܟܦܠܓܘܢܘ ܚܐ ܟܛܪܝܘܢܘ ܚܐ. ܡܢ ܡܠܚ؟ ܠܘ ܡܕܐ. ܟܙܝܓܢ ܛܪܘܢܐ ܐܝܡܝ ܒܝ ܪܕܝܬܘ ܡܕ ܡܟܡܠܐ ܛܪܘܢܚܬܘ. ܝܠܐ، ܙܚ، ܙܚ. ܐܠܗܐ ܥܡܟ، ܗܘ ܫܠܘܡܐ ܠܘ ܓܘܪܓܝܣ، ܐܠܗܐ ܥܡܟ. ܣܟܠܘ ܬܪܥܘ ܒܬܪܟ، ܣܟܠܘ ܬܪܥܘ ܒܬܪܟ. ܐܝ، ܐܝ. ܡܚܠܨܬ ܣܬܢܐ، ܝܥܢܝ 2 ساعات ܡܚܠܨܬ. ܟܐܣܐ ܠܘܟ ܒܒܝ. ܐܢܝ ܒܢܫܢܐ ܠܥܙܐ ܠܝ ܠܘܟ ܒܘ ܚܠܡܐ ܒܒܝ. ܚܠܨ ܝܐ ܒܒܝ. ܐܝ ܘܨܝܐ ܕܡܪ ܠܘܟ ܠܝ ܒܘ ܚܠܡܐ ܟܬܣܡܢܐ ܠܗ. ܐܘܢܐ ܒܚܝܐ ܠܐ ܬܥܒܪ ܠܝ ܠܘܟ ܒܘ ܚܠܡܐ ܣܝ ܠܐ ܟܬܥܒܪܢܐ ܠܘܟ. ܐܠܗܐ ܡܚܣܐ ܠܘܟ ܒܒܝ. ܐܠܗܐ ܡܚܣܐ ܠܘܟ. ܚܢܐ. ܘܐ ܚܢܐ. ܡܢܝܘ، ܡܢܝܘ، ܡܢܝܘ؟ ܡܓܫ ܠܘܟ ܠܝ ܚܢܐ ܘܚܢܐ ܘܚܢܐ. ܡܘ ܡܟܠܘ؟ ܗܫ ܠܐ ܗܘܝ، ܗܫ ܠܐ ܗܘܝ. ܠܬ ܠܝ ܗܫ ܡܘ ܡܟܠܘ، ܠܐ، ܠܬ ܠܝ ܗܫ ܡܘ ܡܟܠܘ. ܡܢ ܟܒܥܬ؟ ܟܒܥܢܐ ܕܡܪܢܐ ܠܟ ܡܕܐ. ܐܘܗܘ، ܩܘܪܬ ܠܝ ܠܫܢ ܕܡܬ ܠܝ ܡܕܐ، ܡܢܝܘ؟ ܚܙܐ ܠܝ ܚܠܡܐ ܚܢܐ. ܐܝ ܚܝܪ ܚܢܐ، ܚܝܪ، ܡܚܙܐ ܠܘܟ ܚܠܡܐ ܡܢ ܣܝܡܘܢܐ ܠܘ؟ ܟܕܥܬ ܡܢ ܚܙܐ ܠܝ؟ ܡܐܝܟܐ ܟܕܥܢܐ ܡܢ ܚܙܐ ܠܘܟ؟ ܐܘ ܡܚܣܝܐ ܕܒܒܝ. ܐܠܗܐ ܡܚܣܐ ܠܗ، ܗܘܐ ܚܝܪ ܝܐ ܪܒ، ܕܘܟܬܐ ܗܘܝܐ ܒܡܠܟܘܬܐ. ܗܬ ܠܐ ܟܚܙܬ ܠܗ ܒܘ ܚܠܡܐ، ܡܢ ܚܙܐ ܠܘܟ ܡܢ؟ ܐܠܗܐ ܡܚܣܐ ܐܡܝ ܬܝܕܟ. ܒܒܝ ܡܪ ܠܗ ܠܝ: ܚܢܐ، ܦܠܚ ܐܘ ܡܠܝܕܘܟ ܒܝܢ ܕܐܢ ܢܥ̈ܐ ܡܝܕܘܟ ܡܣܘܝܐ ܝܐ ܚܢܐ. ܠܐ ܣܝܡܬ ܦܪܫܘܢܐ ܠܐ ܒܝܢ ܐܒܢ̈ܐ ܘܐܒܢܬ̈ܐ. ܟܠܗ ܚܢܐ. ܗܘܝ ܚܨܬܐ ܟܠܗ ܡܥܕܠܬܐ. ܚܙܐ ܠܘܟ؟ ܘܝ ܥܘܡܪ ܒܝܬܐ ܘܥܘܡܪ ܒܝܬܐ ܕܐܠܗܐ ܝܐ ܪܒ، ܬܘܕܝ ܐܠܘܟ ܝܐ ܪܒ ܡܩܐ ܪܒܐ ܗܬ. ܚܙܐ ܠܘܟ؟ ܐܠܗܐ ܡܫܕܪ ܠܗ ܒܒܘܟ ܒܘ ܚܠܡܐ ܕܐܡܪ ܠܘܟ ܐܘ ܡܕܢܐ. ܐܠܐ ܐܢܐ ܡܩܐ ܕܡܪ ܠܘܟ، ܠܐ ܟܫܡܥܬ ܐܘ ܚܒܪܐ ܕܝ ܘܠܐ ܟܣܝܡܬ ܘܝܠܣܬ، ܚܙܐ ܠܘܟ؟ ܫܡܥ، ܫܡܥ، ܐܘ ܢܣܢܐ ܡܦܬܟܪ ܠܝ ܐܝܡܟ ܒܘ ܡܕܐ ܕܡܪ ܠܟ ܠܝ ܐܘ ܝܘܡܐ ܗܘ. ܡܬܝܩܢ ܚܒܪܟ ܝܘ. ܗܕܘ ܐܘ ܢܣܢܐ ܡܦܬܟܪ ܠܝ ܒܘ ܡܕܢܐ، ܗܟܐ ܠܐ ܗܘܝ ܠܝ ܐܒܢ̈ܐ، ܒܣ ܐܒܢܬ̈ܐ. ܡܢ ܓܕ ܣܝܡܝ ܘܝܢܐ؟ ܡܢ ܓܕ ܒܗ ܘܝܢܐ ܐܘ ܡܠ؟ ܚܙܐ ܠܘܟ؟ ܡܢ ܓܕ ܣܝܡܬ ܘܐ ܐܒܐ، ܓܕ ܒܬ ܗܘܐ ܠܗ ܠܢ ܒܢܬ̈ܐ ܠܘ؟ ܗܕܘ، ܥܠ ܗܘܟܐ ܐܘ ܢܣܢܐ ܟܐܡܪܢܐ، ܐܘ ܡܠ ܣܝܡܝܢܐ عزيمة ܪܒܬܐ، ܣܝܡܝܢܐ عزيمة ܪܒܬܐ ܝܘܡܐ ܕܚܘܫܒܐ، ܓܕ ܥܡܛܝܢܐ ܠܟ ܒܨܪܐ ܡܢ ܟܒܥܬ، ܩܪܝ ܠܢ ܢܥܝܡ̈ܐ، ܝܬܒܝܢܐ ܟܠܝܢܐ ܡܚܕܘܕܐ ܘܓܕ ܦܠܚܢܐ ܐܘ ܡܠ. ܒܣ ܟܬ ܠܝ ܫܪܛ ܚܕ. ܡܢܝܘ؟ ܐܘ ܡܠ ܠܐ ܟܡܝܙܒܢ. ܐܘ ܡܠ ܠܐ ܟܡܝܬܗܘܐ. ܗܢܐ ܕܫܢܐ ܡܢܝ ܠܢ ܢܥܝܡ̈ܐ ܕܝܘܟ ܕܩܝܬ ܠܝ ܕܫܢܐ ܡܝ ܒܒܝ ܘܡܝ ܓܕܘܢܝ. ܡܝܬܗܘܐ ܚܕܝ ܥܕܐ ܟܦܝܫ ܠܝ ܐܝܩܪܬܐ، ܒܣ ܠܐ ܟܙܢ ܘܦܩ ܡܝ ܐܝܩܪܬܐ. ܗܘܟܐ ܝܘ ܚܢܐ، ܗܘܟܐ ܝܘ. ܡܪܐ ܐܘ ܫܪܛ ܕܝ ܗܢܐ ܝܘ ܐܥܡܝܟܘ. ܚܒܬܐ ܕܥܦܪܐ ܡܝ ܐܝܩܪܬܐ ܠܐ ܟܗܘܐ ܒܢܦܩ. ܓܕ ܦܝܫ ܠܢ ܢܥܝܡ̈ܐ، ܕܢ ܢܥܝܡ̈ܐ، ܕܢ ܢܥܝܡܬ̈ܐ. ܥܘܡܪ ܒܝܬܘܟ ܚܢܐ. ܓܠܒܐ ܦܨܝܚܘܢܐ ܠܘ ܡܕܢܐ، ܓܠܒܐ. ܟܕܥܬ؟ ܐܘܢܐ ܟܬ ܠܝ ܪܢܝܐ. ܡܪ ܠܝ ܠܘܟ ܚܘܪ. ܡܪ ܠܝ. ܐܘ ܣܗܡܝ ܕܝ ܘܕܝܕܘܟ ܬܪܝ ܥܠ ܫܡܝܢܐ. ܗܢܐ ܠܐ ܒܬܠܐ ܗܐ. ܐܝܕܐ ܐܠܗܐ ܠܐ ܣܝܡ، ܢܦܝܠܝܢܐ ܓܪܝ ܠܢ ܡܕܐ ܡܢ ܓܕ ܗܘܐ ܠܢ ܡܪܐ، ܐܒܪܐ ܐܘ ܒܪܬܐ، ܐܘ ܣܗܡܝ ܕܢ ܕܒܝܢܐ ܠܗ ܐܠܝܗ، ܕܫܢܐ ܚܩ ܕܘ ܬܥܒܬܐ ܐܥܡܝܢܐ ܗܐ. ܗܢܐ ܣܬܢܐ ܪܢܝܐ ܛܘ، ܗܢܐ ܣܬܢܐ ܪܢܝܐ ܛܘ. ܐܝܢܐ ܩܝ ܕܡܪܢܐ ܠܟ ܡܕܐ، ܚܕܝ ܥܕܐ ܥܕܘ ܟܦܢܐ ܓܠܒܐ، ܗܘܝ ܘܡܟܠܘ. ܐܝ، ܥܕܘ ܓܕ ܣܝܡܢ ܠܗ، ܝܠܐ، ܝܠܐ.